ဒီရောက်ရောက်ချင်တယ်လို့ရနေတာတတ္တဝါဆိုတာယုံနာပါပဲယုံနာကိုတတ္တဝါပြင်းညာလိုက်လို့ရှင်းတတ္တဝါသွားတာပါပဲအဲ့ဒီယုံနာလောကကြီးယုံနာလောကဆိုတဲ့တတ္တဝါပြင်းညာကိုဘရူဆွဲဆောင်တာနဲ့ဒီယုံနာလောကကြီးဒီဘုံဘုံမှာသွားပြီးခါလိုက်ယုံနာပေါ်လိုက်ဒီဘုံမှာသွားပြီးယုံနာပေါ်လိုက်အပဲလေးပါသွားယုံနာပေါ်လိုက်တရိစ္ဆာန်ဘုံသွားပြီးတရိစ္ဆာန်ယုံနာပေါ်လိုက်ဆွဲဆောင်တဲ့တရားတော့ရှိလိမ့်မယ်လို့ကျမရဗျာအဲ့ဒီဆွဲဆောင်မဲ့တရားကိုတပည့်တော်သိကျင်ပါတယ်ဆွဲဆောင်တဲ့တရားကိုသိကျင်ပါတယ်ယုံနံလောကကြီးကိုဟိုးရောက်သွားဒီရောက်သွားဆွဲဆောင်တာချင်းဆွဲဆောင်တဲ့တရားတော့ရှိလိမ့်မယ်လို့တပည့်တော်ကျင်ပါတယ်အဲ့ဒီဆွဲဆောင်တဲ့တရားတပည့်တော်သိလို့ပါဘောကြားကြားပါယုံနံလောကကြီးဟိုးရောက်ဒီရောက်ရောက်ပြီးဒီကလာနေတာတွေဓမ္မတို့ဆွဲဆောင်တဲ့တရားရှိလို့ရောက်တာပဲအဲ့ဒီဆွဲဆောင်တဲ့တရားကိုတပည့်တော်သိကျင်ပါတယ်လို့ယန္တဘာကကြောက်တယ်မမအဲ့ဒီယုံနာလောကကြီးကဘုသူဘလူကိုလိုက်နေရတယ်ဆိုတာလေတပည့်တော်သိကြပါတယ်ဗျာဒါဖြင့်ရှင်းရှင်းလင်းလင်းမိတ်ရှိပါလို့သရုကနိဗ္ဗာန်ကိုထုံမှာသေသေးချာချာဟောတာဒါဖြင့်ဓမ္မကယုံနာလောကကြီးကိုဘုသူဆွဲဆောင်နေတယ်ဆိုတော့ဆရာဘုရားရှင်ကိုရမေကြီးကတင့်နံပါတ်ဖြည့်ပေးလိုက်ပါတယ်ဝါတဲ့စိတ်ဒိနနိုင်တိလောကစိတ်တသပရိကတ်တိသိတ္တသာဧကဓမ္မသာသဗ္ဗေဝဝတ္တမနောဟုဆိုပြီးဖះရတာခေါ်လိုက်စိတ်ပါပဲကွာလို့မှတ်လိုက်ဆမ်းပါကွာလောကကြီးဟိုဆွဲဆောင်ပြီးဆွဲဆောင်နေတာဒီပါလိုက်ဓမ္မစိတ်ပါစိတ်ဟုတ်တယ်တဲ့ဓမ္မတို့လောကကြီးထဲမှာစိတ်တွေကဒီဘဝမှာလည်းဟိုဆွဲဆောင်ပြီးဆွဲဆောင်တဏှာကြီးမှာလည်းဟိုဆွဲဆောင်ပြီးဆွဲဆောင်ဆိုတော့ဩလောကကြီးထဲဟိုကိုယ်ရည်ရဆွဲဆောင်သွားတယ်လေစိတ်ပဲကိုယ်ဘုံဘဝဆွဲဆောင်သွားတယ်လေစိတ်ပဲစိတ်လို့တတ္တဝါတွေလိုက်နေရတယ်လို့ဘုရားကဖြေလိုက်မှန်ပါဘုရားဓမ္မတို့ဘုရုလိုလိုက်နေရစိတ်လိုလိုက်နေတဲ့နံပါတ်တဲ့လောကကြီးဘုရုလိုလိုက်နေရတယ်ဘုရုဆွဲဆောင်ရလိုက်နေရပါသလိုစိတ်စိတ်ဆွဲဆောင်ရလိုက်နေရတယ်ဆိုတာဓမ္မတွေကောင်းကောင်းသဘောကျကြပါကျပါဟုတ်တယ်တဲ့ဒီတရားနာလာကြတယ်ဓမ္မတွေကြတော့တရားနာသွားကျင်တဲ့စိတ်ကလေးဆွဲဆောင်ရသူကြံနေရုံနဲ့လိုက်နေရမှန်ပါဩဒါဘုရုကောင်းဆောင်ပါလိမ့်မလဲလို့ဓမ္မတွေအမေးထုတ်ရင်ဖြေတတ်ပါဘူးဖြေတတ်ပါဘုရုပါလိမ့်စိတ်ပါစိတ်အလိုကိုတတ္တဝါတွေအကုန်လိုက်ပြီးဒီကရနေကြရနော်မှန်ပါအဲခင်စရာမင်းစရာခင်နဲ့မင်းနဲ့စိတ်ကလေးဝန်းနဲ့ပေါ်လာလို့ရှိရင်တကယ်ရခင်ရမင်းရရှိတဲ့ချီသွားဖြစ်တာမှန်ပါခင်နဲ့မင်းနဲ့စိတ်ကလေးကြောင့်တိုက်ဆိုင်လို့ပေါ်လာပြီးရှင်မင်းခင်ရမင်းရရှိတဲ့ချီကိုမသွားဖြစ်သွားဖြစ်ပါဩစိတ်လိုကိုကြံတဲ့ယုံနာကမလိုက်ရဘူးလိုက်ရပါလိုက်ရသည်ဆိုတော့ယခုပြစ္ဆုတ်ကဘုရားမှာတရားဓမ္မတွေစိတ်ကအဲကုရီသွားကြံတဲ့စိတ်ပေါ်လဲကုရီပဲယုံနာကြသွားကြရဟင်မှန်ပါကုရီကပြန်ပြန်မြန်တဲ့စိတ်ပေါ်ပြန်လို့ရှိရင်လည်းပြန်ပြန်တဲ့စိတ်နောက်ကိုယုံနာဟာပဲနဲ့လိုက်ရပါလိုက်ရတယ်တဲ့ကုသဒီမတော်ပဲနဲ့သမင်းကိုတောင်းမှသမင်းပေါ်ထဲမှာစိတ်ကဟိုဟင်းစားကျင်တယ်ဆိုတော့စိတ်ပေါ်လာလို့ချင်းချင်းကျန်တဲ့ယုံနာတွေဟာဟိုဟင်းချီပဲဇွန်းတို့ပကံတို့နဲ့ကင်ပြီးမလိုက်ရဘူးမလိုက်ရပါဘူးဒါပြန်အားလုံးကဓမ္မတွေဘုရုလိုကိုဘုရုလိုက်နေရတယ်ဆိုတော့ဖြင့်သဘောကျပါဘူးကျပါယုံနာတွေဘုရုလိုလိုက်နေရစိတ်လိုလိုက်ဩဒါပြန်စိတ်လိုလိုက်နေရလို့ရှိရင်ဖြင့်ဒီစိတ်ကိုဓမ္မတွေကနိုင်နိုင်နေနေသူသွားကျင်တဲ့ရှိကိုမသွားရအကျိုးရှိတဲ့ရှိကိုသွားရအကျိုးမရှိတဲ့ရှိမသွားရဒီစိတ်ညာနိုင်မယ်ဆိုလို့ရှိရင်နိဗ္ဗာန်ရောက်မယ်မှန်ပါသဘောကျလားကျပါပါဒီစိတ်ကိုနိုင်ရင်နိဗ္ဗာန်ရောက်ပါကောင်းပြီဒါပြန်ဩတရားဓမ္မတို့ခင်ဗျားတို့ထားတိုင်းတိုင်းသိထားလို့ရှိရင်အော်ဘုရားထားခိုင်းလို့ချပါလိမ့်မလဲဆိုတော့လည်းပေါ်လာပေါ်ပါသွားတိုင်းသွားတိုင်းအင်းတိထားလို့ရှိရင်လည်းဘုရားသွားခိုင်းပါလိမ့်မလို့စိတ်ကစိတ်ကသွားခိုင်းခိုင်းတိုင်းခိုင်းတိုင်းတိထားရင်စိတ်ကစိတ်ကတိုင်းခိုင်းတယ်ကိုယ်တိုင်းကိုယ်တိုင်းတိထားရင်စိတ်ကဆန်းတိုင်းဆန်းတိုင်းတိထားရင်စိတ်ကဩဒါဖြင့်စိတ်အလိုကြံတဲ့ယုံနာလိုက်နေရတယ်လို့ဆိုတာဘုရားဟောတော်မူတာမမှန်လားမှန်ပါအဲ့ဒါဒကာဓမ္မတို့ဒီစိတ်ကိုခွန်ကြီးတို့ကဒကာဓမ္မတွေသင်ပြတယ်ဂိုင်းစိတ်လို့ဖြင့်
ဖရဲကလည်းဟောထားတယ်စိတ်လိုကိုဉာဏ်နဲ့ဉာဏ်နဲ့လက်ပြီးတကယ်လားနေရတယ်စိတ်ဩဇာအနာကိုပဲမလွန်စားနိုင်မဲနဲ့ယုံနာနေဒီကားလို့ဆိုလို့ချင်းတပည့်တို့ကလည်းနောက်ကနေပြီးတကယ်လားခိုင်းလို့လုံနေရတော့ဒီယုံနာနေရတကယ်ဓမ္မတို့အိမ်မောင်မနေတဲ့အခါမှာလဲအိမ်ရောက်ဆင်းကျင်တဲ့စိတ်ပေါ်ရင်အိမ်ရောက်ကိုပဲလက်ရမှန်ပါအိမ်မောင်ပြန်တက်ကျင်တဲ့စိတ်ပေါ်လာပြန်အိမ်ပေါ်လက်
ောင်မယ်ဆိုတဲ့ဥစ္စာဧကံပဲမှန်ပါဘူးသဘောပါကြဘယ်ဆွဲဆောင်ရလိုက်စိတ်ဆွဲဆောင်ရလိုက်ကဲဒါဖြင့်စိတ်ကတော့ဖြင့်ဆွဲဆောင်ရတာကသူအမှန်ပဲသူ့ပင်ကိုတတ္တိကဖြင့်ဆွဲဆောင်ရရစ်ကြမ်းတဲ့ယုံနာနေလိုက်နေရတယ်ဆိုတာရှင်းရှင်းလင်းလင်းသိပြီးသည်ချမ်းမဲ့နိုင်ကိုင်းမင်းဒီကားလို့ဆိုရင်မင်းဆွဲဆောင်ရကြမ်းတဲ့ယုံနာနေလိုက်ရလို့ရှင်းဖြင့်မင်းဒီကားလို့ဆိုလို့ရှင်းဖြင့်မင်းကိုမနိုင်နိုင်အောင်ကောင်းတဲ့စီကိုဒါမင်းဆွဲဆောင်ဈေးမဲ့မကောင်းတဲ့စီကိုမဆွဲဆောင်စေဘူးဆိုလို့ရှင်းရင်လည်းဖြစ်ပါသေးတယ်မှန်ပါပါသဘောကျလားကျပါပါအဲ့ဒါကဘာလို့ဒီအာပိကရပြောလိုက်ပါလဲမလို့ဆိုတော့စိတ်ကအဓိပ္ပာယ်ဖြစ်တဲ့အခါဟောတာလို့ပဋ္ဌာန်းလေးနဲ့မှတ်လိုက်စမ်းမှန်ပါစိတ်ကအဓိပ္ပာယ်ဖြစ်တဲ့အခါကျတော့စိတ်ဆွဲဆောင်ရဖို့သတ္တဝါကလိုက်မှန်ပါအဲဒီတခါဘုန်းကြီးတို့ကပဋ္ဌာန်းလေးနဲ့တွင်ပြီးဒါကအင်္ဂုတ္တဟောတာပဋ္ဌာန်းလေးနဲ့တွင်ပြီးဒကာဓမ္မတွေဟောလိုက်မယ်ဆိုလို့ရှိရင်လေဘာစိတ်ဆွဲဆောင်ရမလိုက်ဘူးဖြစ်တယ်တတိယလို့ပညာဆွဲဆောင်ရလိုက်မယ်လို့ပညာကိုအဓိပ္ပာယ်ထားလိုက်မယ်ဆိုလို့ရှိရင်လေအောင်နိုင်တို့ကိုမြင့်တို့ပညာနာကိုရှိလိုက်ရမှန်ပါရဲ့သဘောကျရပါဘူးဘုရုဏောလည်းရပညာနာလည်းရစိတ်ကိုအဓိပ္ပာယ်ထားလို့ရှင်းရင်လည်းစိတ်ဆွဲဆောင်ရကိုပြန်နေရုံနာလည်းရမှန်ပါပညာကိုအဓိပ္ပာယ်ထားလိုက်ပြန်လို့ရှင်းပညာနာလည်းရပညာနာလည်းရမယ်ဆိုတော့ဘုန်းကြီးတို့ကသင်္ကြန်တာကဒကာဓမ္မတို့လောကကြီးတန်းစိတ်ဆောင်နေတာသူဆောင်ရကျတော့လိုက်နေကြမယ်ဆိုလို့ရှင်းရင်အိမ်မှာထိုင်နေလို့ရှင်လားအားကြတော့မှာမဟုတ်ဘူးအားနိုင်ကြမြင်လေရမြင်ပါဘုရားမတို့အိမ်မှာထိုင်ပြီးဒီကလာခဏလေးမှထိုင်ဖို့မရစိတ်ကံများဆွဲဆောင်ပြီးဒီကလာတနေ့လုံးမအားအောင်များလှုပ်ထားလိုက်တဲ့ဖြစ်ချင်းဟာဘာလို့ပါလဲစိတ်တိတ်ပါဩခင်ဗျားတို့ရှာထုတ်ပြီးဟာထုံးမလဲတာကံကောင်းပေါ့ဗျာရှာထုတ်ပြီးဒီကလာဟာထုံးမလဲတာကံကောင်းပါပဲလို့ဘုန်းကြီးကသတိပေးလိုက်တယ်စိတ်ကံများလိုက်ကြတယ်လွန်လို့မှန်ပါเออขณะขณะเปลี่ยนไล่จักระเปลี่ยนเปลี่ยนมาเออเปลี่ยนไล่จักระอำนาญเมียชิปอระกระอำนาญเมียเออตุเมียก็เปลี่ยนได้ยุ่งน่ะไล่ออกมาเสร็จชาถั่วหาโทเลไปเสียผู้เป็นมาตะบะจักครับแต่เนี่ยถ้าเป็นธรรมะรู้ดีเนี่ยนี่พี่สิทธิ์เกลือทุกข์กันเนี่ยอมตะปุพพะမျိုးตะမျိုးละเมียปัดตัวไอ้ตาเมียชีดีมามาไม่ชีวุล่ะชีครับအဲ့ဒီတော့ကိုယ်ကကြံလေးရုံနဲ့လဲရမယ်ဆိုလို့ရှိရင်တရားဓမ္မတို့ကျုပ်လူမောရကိစ္စနဲ့ရှင်စိတ်မောရခက်တယ်ဆိုတာလည်းပြောနေကြတာပါပဲမှန်ပါမပြောကြပြောကြဒါပြန်စိတ်လူကိုကြံတဲ့ရုံနဲ့ကဘယ်နဲ့နေကြမလိုက်နိုင်ဘူးဆိုမဲ့လည်းလိုက်နေကြမှန်ပါမလိုက်နိုင်ဘူးအချိန်နေတဲ့ရှိတာသူ့အသိဉာဏ်နဲ့စိတ်ကူရတဲ့သိပြောင်းလဲတယ်အဲသူ့နောက်ကိုယ်ကကြံလေးရုံနဲ့လဲရမယ်ဆိုရင်ဖြင့်ခဏကပြောတဲ့ရှာထုတ်ဟာထုတ်လဲတဲ့ရခင်ရတော့မဲမခင်ရဘူးခင်ရအဲ့ဒါကြောင့်တရားဓမ္မတွေယနေ့သိပြောလို့တာကတရားဓမ္မတွေဥဒ္ဒါဘုရားသခင်ကိုရမေကြီးကသုတ်တန်နည်းနဲ့ဟောတာလို့အင်္ဂုတ္တဆိုတာသုတ်တန်နော်မှန်ပါအဘိဓမ္မာနည်းနဲ့ခွန်ကြီးတို့ကဂိုင်းမင်းစိတ်ဟာမင်းဟာမင်းမင်းလေကားလို့ဆိုရင်ဖြင့်ဒီလိုစိတ်နောက်ကိုတခါတည်းလိုက်နေရမယ်ဆို30ဘုံတည်းမှာဖြင့်ဘုံဆုံး300ခြံပြီးဒီကရကျန်တာအနှံ့ပြသွားနေမှာမှန်ပါမသွားဘူးသွားတယ်ဓမ္မတွေအမြဲမြဲ30ဘုံတည်းမှာကျန်တော့မဟုတ်ဘူးဆိုတော့ဘယ်ဥပဲနာဘယ်ဒီဘယ်တွေအမြဲမြဲခင်းရတာစိတ်ဆွဲဆောင်ရလိုက်နေလို့ဆိုလို့ရှိရင်ပြင်းမပွားပါဘူးမှန်ပါသဘောကျလားဒါဖြင့်ဒီနေ့ဆရာဘုန်းကြီးကဓမ္မတို့ဉာဏ်ဆွဲဆောင်ရပညာဆွဲဆောင်ရလက်ကျစံပါလို့သတိပေးလိုက်မှန်ပါသဘောကျကျပါဘယ်လိုဆွဲဆောင်ရလဲပညာဆွဲဆောင်ပါမယ်အဲ့ဒီလိုဆိုတော့စိတ်ဓာတ်ဓိဋ္ဌိဖြုတ်ပြီးဒီကာလဝိမာန်တာဓိဋ္ဌိဆိုတဲ့ပညာကိုပညာဉာဏ်ကိုဓိဋ္ဌိထားလိုက်လို့ရှိရင်တွတ်တော့ဘလို့ကိုစိတ်လဲရမှန်ပါနမောယံစိတ်လို့ကိုတွတ်တော့လဲရမှန်ပါအဲ့ဒါပြန်ဓမ္မတို့စိတ်လိုလိုက်နေပြန်အားပါဦးလားမအားပါဘူးပညာလိုလိုက်မယ်ဆိုရင်တန်တရာစခန်းသတ်ပါမှန်ပါပညာလိုလိုက်မယ်ဆိုရင်တန်တရာစခန်းသတ်ပါစိတ်လိုလိုက်မယ်ဆိုရင်မအားပါဘူး
ပါဆောင်ရာကိုကျွတ်တော့ဒီကားလို့ရှင်ဘာကောင်းဆောင်ထားမှာတော်မယ်ဆိုတာကိုပေါ်လာပေါ်ပါဘုရုကောင်းဆောင်ထားညာကောင်းဆောင်အဲညာပညာကောင်းဆောင်ထားကြသလိုရှင်းမလားရှင်းပါဘောင်းပြီးညာပညာကောင်းဆောင်ထားကြသလိုဆိုတော့ဒါရင်တခါတမားညာပညာမင်းစိတ်ကိုတခါတည်းမင်းဘယ်မှမပြည့်ရဘူးပညာဥညွန်တဲ့ရှိကိုယ်ကမင်းဒီသားဇာတာဖြစ်နေပါပြီးဒီကားလာလက်ရမယ် ဆိုပြီးဒီကရာဒကာရမကြီးကခန္ဓာကိုယ်ပေါ်မှာညာနဲ့ဒကာရဥစီပြီးဒီကရာကြီးညာဥစီပြီးဒီကရာမောင်နိုင်တို့ကိုမြင်လို့ကြီးနော်မှန်ပါကြီးနေပြီဆိုမှဖြင့်ကြီးနေပြီဆိုမှဖြင့်ဒကာရမခန္ဓာကိုယ်ကပြောလိမ့်မယ်ခန္ဓာကိုယ်ကဖောက်ပြန်တတ်တဲ့သဘောရှိသောကြောင့်ဖောက်ပြန်တာပဲပြောလိမ့်မယ်မှန်ပါခန္ဓာကိုယ်ကဘာပြောမလဲဖောက်ပြန်တာပြောဖောက်ပြန်တတ်တဲ့သဘောကသူ့ဘယ်လိုရှိပ
ဒုက္ခသစ္စာဆိုတဲ့ရင်ယုံနာကလည်းလောကီယုံနာကြီးဖြစ်နေတော့ဥပရိနာမဆိုတဲ့ဖောက်ပြန်မှုတွေသာသူရှိနေမှန်ပါဘုရားအဲ့ဒီဖောက်ပြန်မှုရှိတဲ့ရှိကိုညာဥသိပိတ္တကာလစိတ်ကိုလည်းစိတ်တော်မပါမပေးဘူးမပါဘူးလည်းစိတ်ပေါ်ကိုညာကအဓိပတိဥသိပိတ္တကာလကိုမျက်နှာမောင်းနေလို့ကခန္ဓာကိုလှည့်ထိုက်ချင်မှန်ပါဘုရားလှည့်ထိုက်လိုက်တဲ့အခါကျလို့ရှင်ဖြင့်စိတ်ကဘယ်မှမပြေရတော့ခန္
ဒီစိတ်ဟာဒကာရမတို့ပြည့်စင်တဲ့ရှိသွားကျင်တဲ့ရှိသူကောင်းဆောင်မဲ့ရှိကိုจิตတို့ကမပေးဘဲနဲ့จิตတို့ကသူ့ပေါ်မှာနိုင်နေပြီဒီကလာခန္ဓာပေါ်နိုင်တာသူ့ကိုလွတ်ပေးမှန်ပါပညာဥသိပြီလွတ်ပေးချင်မှာမှန်ပါဘာကြပြညာဥသိပြီလွတ်ပေးလိုက်ပြီချင်မှာဖြင့်ခန္ဓာကသူပြောနေကြတဘောပဲပြောရမယ်လို့ကိုမြင့်တော်မောင်မင်းတို့မှမှန်ပါသူကဘယ်လိုပြောလဲပြောနေကြပါဘယ်လိုများပြောလို့ရှင်းလို့
်နန္ဒရားတွေကလည်းဟောက်ပြန်တာပဲပြောဟောက်ပြန်တာပဲပြောတော့ဘုန်းကြီးတို့ဓမ္မတွေကဩစိတ်ပေါ်မှာပညာကဥသိပိကရစိတ်ကဖောက်ပြန်တာမမြင်ဘူးတဲ့လားထားရတယ်မှန်ပညာကမှဖောက်ပြန်ပြည့်စည်တာမြင်တော့ပညာကိုအဓိပတိခြားပြီးဒီကလာဒကာရမတွေကခန္ဓာကိုလှည့်ထားလို့ရှင်းဖြင့်ပညာနဲ့သာကြည်ပြီးဒီကလာနေကြမယ်ဆိုလို့ရှင်းဖြင့်တဲ့ဖောက်ပြန်တဲ့ဒုက္ခသစ္စာဧကံတွေ့ရမှန်ပါဖောက်ပြန်တဲ့ဒုက္ခသစ္စာပါပါလိဧကံတွေ့ရဧကံတွေ့ရအဲ့တော့ဒကာရမတို့အိမ်ရောက်တဲ့ဓမ္မဖြစ်စေဘယ်မှဖြစ်စေကဲစိတ်ဆောင်ရမသွားဘူးကွာစိတ်ကတောင်းသွားခိုင်းတယ်မသွားဘူးကွာမြောက်သွားခိုင်းတယ်မသွားဘူးကွာပညာကောင်းဆောင်ငါလှဲ့ကြောင်းပြဆရာဘုန်းကြီးကပြောတယ်စိတ်ဓာတ်ဓိဋ္ဌိဖြစ်နေတာမဟုတ်ဘူးကောင်းဆောင်လုပ်နေတာမဟုတ်သေးဘူးပညာဓိဋ္ဌိကလည်းကောင်းဆောင်နိုင်တယ်ဆိုတာဘုရားဟောထားတာဓိဋ္ဌိပြပြောမှာသံဓာတ်ဓိဋ္ဌိဝိရိယဓိဋ္ဌိစိတ်ဓာတ်ဓိဋ္ဌိဝိမာန်ဓာတ်ဓိဋ္ဌိဆိုတဲ့ပညာဝိဓိဋ္ဌိပါနေတဲ့အတွက်ပညာကိုကောင်းဆောင်ထားလိုက်မယ်ဆိုလို့ရှိရင်တရားဓမ္မတို့မဉ္ဇဉ်ပူဇော်ရပါလေမှန်ပါပညာကောင်းဆောင်ထားလိုက်မဉ္ဇဉ်ပူဇော်ရမှာမဉ္ဇဉ်ပူဇော်ပန်းနေကြရမှာတော့လို့ဆိုတော့ပညာကောင်းဆောင်ထားပြီကလားခန္ဓာကြီးပညာကောင်းဆောင်ထားပြီခန္ဓာကြီးရအဲခန္ဓာကြီးလိုက်တဲ့အခါကျတော့ခန္ဓာမှာပင်ကိုယ်သဘောကဘယ်သဘောရှိတယ်ဆိုတော့မောင်မင်းတို့ရှင်းစမ်းဟုတ်ဟောက်ပြန်တဲ့သဘောကြီးပါဟောက်ပြန်ပဲရှိတာရေးမတွေ့ရဘူးတွေ့ရပါအဲ့ဒါကိုဒါကြတဲ့စိတ်ကလေးကောင်းနိုင်ပြီးဒီကရပညာနဲ့ကောင်းနိုင်ပြီးဒီကရစိတ်တို့ဆွဲဆောင်မလို့သံဃာဆွဲဆောင်မလို့လာတဲ့စိတ်ကိုပညာဥသိပိကောင်းဆောင်ထားလိုက်ပြီးဆုံးမဖြင့်ကဲမင်းပဲမှပြည့်ရတော့ဘူးမင်းပေါ်မှာပညာဥချုပ်ထားပြီးမင်းခန္ဓာပေါ်သာသိပြီတော့ဆိုတော့စိတ်ကလေးခန္ဓာပေါ်လည်းပညာကချုပ်ထားတဲ့အတွက်ဘယ်မှလည်း तू မပြေးနိုင်တော့ခန္ဓာလည်းပေါက်ပြန်ပြည့်စည်တဲ့သဘောတွေပြောပြီးဒီကရနေတော့ကြောင်းဒဂရမတို့ဒုက္ခသစ္စာပေါ်၌စိတ်ရောပညာရောသာလှည့်လိုက်ပါမှန်ပါသဘောကျလားဘယ်သစ္စာပေါ်၌လှည့်ရဒုက္ခသစ္စာပေါ်၌ဒုက္ခသစ္စာပေါ်၌စိတ်ကိုလည်းလက်ဥသိတဲ့ပညာရောလက်ရအဲ့ဒါစိတ်ကသူ့သွားခြင်းနဲ့စိတ်သွားနိုင်တယ်မသွားနိုင်ဘူးမသွားနိုင်ဘူးပညာကကောင်းဆောင်ထားတဲ့အတွက်ခန္ဓာပေါ်မှာပဲလျှောက်ပြီးသွားနိုင်တယ်
ဒီညာကဒီကရဏယံဘိတ်ကိုမဲ့ကောဆိုတဲ့အတိုင်းမဲ့ပညာကနိဗ္ဗာန်ပို့လို့ဒီစိတ်နဲ့နိဗ္ဗာန်ပဲဖြစ်သူလဲရတော့မယ်မှန်ပါတခြားလိုက်ချင်စီတယ်မရှိပါဘူးအဲ့ဒီလိုလေးနည်းနည်းကြားကြားနဲ့ကျူးကျူးဆဆဒီကရဏမတွေနေကြမယ်ဆိုလို့ရှိရင်ဖြင့်တဲ့
ดูยาจีโกเพียงอย่างลงนี้เนี่ยยกป่าเลยเลยมัดชาเจ้ามามาใช่ปริวุสิมั้ยปัญญาไม่ยอมสึกก็มาปัญญาอุสิมามาตะบะจักจ้าสึกหลูจิตุก็ไม่ไล่สึกก็มาปัญญาหลูก็สึกก็อุชุบท่าได้ปัญญาหลูก็ได้จิตุก็ไล่แม้เลยสรุปเช่นเพียงสการะมาโดดุขะทิสสาไม่จ่ายอยู่ มามาไม่รู้เลยไม่รู้เออทุกข์ทิสสาปัญจะနိုင်ในตะเล่จะล่ะดิสมมะเพียงแต่ทุกข์ทุกข์อยู่ไปด้วยเราเลยทุกข์อยู่ไปด้วยเราเลยเช่นเพียงทุกข์ด้วยปกกว่าทุกข์เป็นนี้เนี่ยมาตูดิตายาနိုင်ในตะโบสถ์ที่ชื่อเนี่ยไม่ใช่ป่ะไม่ใช่ป่ะตายาနိုင်ในตะโบสถ์ที่ไม่ใช่ต่อจากตายาน่ะตนะมามาแต่ทุกข์เนี่ยได้ปกกว่าตายาราเต็มไม่เต็ม เตวะแล้วสมุทัยอเดชะเตวะมามามสมุทัยอเดชะไม่เตวะเตวะเอ้อล่ะเจ้าสการะมะรู้ที่ทุกข์อเดชะตะลุงหมู่ဖြင့်ปัญญาวิสิปิกาละขันธ์ก็แห่เปียงแห่บาสึกก็ไม่ไล่บาเนี่ยสึกก็มาปัญญาวิสิปิปัญญารู้สึกไล่ปะสิสุดาเยนี่เลเลเนเนเพอลุตมะฤติยะฮ้อบาเลมามาตะบะจักเจ้าสึกเยโลก็ไล่มาละสึกก็อุสิเตปัญญารู้สึกไล่เสียมาละ ปัญญาโหสึกเอ้สึกก็มาปัญญาอุสิปัญญาโหสึกก็ไล่ไปสิมามาเจนน่ะจ้ะปัญญาก็ตลอดเยี้ยจริงเลยโหสุดาแล้วสการะมะนี่หมายอะไรมามาปาธนาร่วมหมู่ท่องไหนเนี่ยน่าสิปาธนาร่วมเตียหมู่สการะมะนี่ยุสสะท่องไหนเนี่ยน่าสิเลยสุดาแล้วเตียดาหมู่เนาะมามาท่องไหนเนี่ยย้อนไหนเนี่ยทิศาท่องไหนเนี่ย เสียสุดาแล้วเค้าเนี่ยรู้ปาฏิหาริย์ทุโลไปด้วยจ้ะมามาเค้าเนี่ยรู้ท่องไหนเนี่ยน่าสิดาแล้วดงตะบะเตียได้มาอ้าวนป่ะมามาอะกูก็ฮ้อไหนเนี่ยดงตะบะนานไหนเนี่ยดงตะบะชื่อเลยชื่อเพียงสการะมะรู้กิสสะตีนเนี่ยบวชสุดาสมเด็จจะชะไล่ซ้ําป่ะมามาเชื่อมั้ยเชื่อป่ะกระนั้นสึกอโลโกไม่ไล่เลยมามาปัญญาอโลโกไม่ไล่เลยสึกก็ไล่ปัดสิมามา ပညာလိုကိုစိတ်ကလိုက်ပါစေဆိုတော့ခန္ဓာကိုယ်ကပညာရဲ့စိတ်ရောတခါတည်းနှစ်ခုစလုံးမင်းတို့ဘယ်မှာမပြင်းနဲ့ဒီခန္ဓာကိုယ်သာရှောက်ကြည့်နေလို့ဆိုလို့ရှိရင်ဖြင့်ဘာအထောက်အပံ့မှာတော့မမေးကြနဲ့တရားဓမ္မတွေခန္ဓာပြောတာကပညာရောစိတ်ရောကြည့်ကြပြီတော့မှန်ပါဒီလိုက်ရင်ဘာတွေပြောမယ်ထင်တော့ခန္ဓာဒုက္ခဆိုတာဟုတ်ပြန်တယ်ဒုက္ခသစ္စာမှာဘာမှမပြောကြရှိသေးဘူးအဲ့တော့ ปัญญาเรอขอบแก่นได้ศีลได้ทุกข์ทิศาไปแล้วไม่ติดเลยติดป่ะติดดีนะตะเป็นได้ทุกข์ก็บรรลุตายาออกมาตายาตายาบรรลุเตยได้ทีเนี่ยสมุทัยอ่ะเออสมุทัยอเดชะเตยมตายะได้ด้วยสมุทัยอเดชะเนี่ยเดชิยอเตยบีมามาเออเดชิเตยเนี่ยตะการะมะเนี่ยหมดแล้ววิสิกิสสาละเตยบีมามาอะแล้วเป็นชุเยมัตตันเนี่ยแหละ สุราทอดะบันสุราเงินซาเตชาဖြစ်ပြီ။ဟုတ်ပါဘူး။ဘာကြ?ကြောက်။ဒါနဲ့ရဟန်းကမကျင်းတဲ့သေးဘူး။စိတ်လိုကိုလိုက်တယ်လို့ဘုရားကဟောလိုက်တော့အဲဒါတွေ့တော့စိတ်လိုလိုက်ကြောင်းကောင်းကောင်းသိပါပြီ။ဘုရားလောကကြီးစိတ်ဆောင်နေတာကိုဆိုတာတော့သိပြီ။အဲ့ဒီထဲမှာဘုန်းကြီးကပဋ္ဌာန်းတွင်ပြီးခင်ဗျားတို့အလုပ်ထက်တွင်ဟောလိုက်နော်။နောက်တစ်ခါဒီရဟန်းကပဲမေးပြန်တယ်။ဘဟုတုတ္တဓမ္မတရဘု
ตะบี้เตียส่งเนี่ยปกปู่ဆိုတာတပည့်တော်မသိပါဘူးခင်ဗျာအဲ့ဒါလေးပြောစမ်းပါမေးပြန်ဒါကောင်းတော့မေးခြင်းပဲဟိခင်ဗျာလည်းထောက်ခံရပြေးလိုက်ဘုသူတန်เนี่ยတရားဆောင်เนี่ยปกปู่ဆိုတာဘသူတုံးခင်ဗျာဘွားတဲ့ညစော်တရားကြမ်းတယ်နေရာဖြင့်ပြိတ္တကသုံးဖို့ဆိုတာအမှန်အမှန်များပြပါတယ်တပည့်ကြားပါခင်ဗျာပြိတ္တကသုံးဖို့ဆိုတာအမှန်အမှန်များပြပါတယ်ကွာတဲ့ ตะเนี่ยปกปู่ได้อกุณณ์จังไม่ไล่ไหนบ่กูเอ้อวุฑฑะธรรมตระสรณะพระยาตัพพิฏัญญานะเนี่ยเม้นโหลရှင်းပြလို့ရှင်းဖြင့်เนี่ยရှင်းလုံးရှင်းလုံးရှင်းလုံးน่ะစာလေးရှင်းလုံးပေါ့ဗျာအဲ့ဒီစာလေးရှင်းလုံးကိုသဘောနဲ့သိအနက်ကလေးလည်းသိပါဠိလည်းသိအနက်ကလေးလည်းသိဩဒါဥမာမှာအနိစ္စမေပြင်ဆက်ခံတာထားပါတော့နော်ပြင်ဆက်ခံတာဆိုတော့ อ่านิสสะဆိုတော့သုံးလုံးမနေဘူးလားမနေပါဘူးပြင်ဆက်ခန္ဓာဟုတ်လားအဲ့ဒီကငါးလုံးနဲ့ပေါင်းလိုက်တာရှစ်လုံးမနေဘူးနေပါဘူးအဲ့ဒီတွေကအဲ့ဒီရှစ်လုံးလေးကိုကွာတဲ့အနေသိပ္ပယ်သိပြီအဲ့ဒီလာတဲ့အတိုင်းဩော်ဒါလေးဟာဖြစ်ပြလိုက်ပါတိစ္ဆာလေးပါဖြစ်ပြသက်
ခဏငါဘာရဲမှာအဖေဟာမဆိုလို့ဖြစ်ပြဒုက္ခဒေသပါလားဖြစ်ပြဒုက္ခဒေသပါလားဆိုသူရှင်းလုံးနေသေးတယ်မှန်ပါဗျာရှင်းလုံးနေသေးတယ်ပုဂ္ဂိုလ်ဟာတဲ့ဘုဒ္ဓဓမ္မတရာပုဂ္ဂိုလ်ပါပဲကွာတဲ့သူကနဲ့ဒီဒိဗ္ဗေတိပြီးကြလားဒါလေးဖြစ်ပြရှုနေလို့ရှင်အဲ့ဒါဘုဒ္ဓဓမ္မတရာလို့တော့မှတ်လိုက်ပါတော့မှန်ပါဗျာဒါကြမှာမြန်မြန်လို့သလားမလို့ပါဘူးခင်ဗျားတို့ရှုနေတဲ
ตะคาเรตูก็ผิดๆโซลุษิญภิญกูก็ผิดๆเนี่ยญาณนี้อ่ะตะคาเรไล่ๆไล่ๆนี่มั้ยโซลุษิญนารงก็พุทธตาเนี่ยแน่ขาจ้ะธรรมตระผิดทีลูกชิลงเนี่ยก็ผิดๆชิลงเนี่ยก็ชิลงบ้างไล่ลูกษิญภิญผิดๆตะลงไม่อ่ะเออล่ะนี่มึงเอาอ้าถึงเลยลูกษิญพุทธตาธรรมตระพุทธสระดาเว้ยลูกยังไม่อยากอ่ะ เออปาลีတော်လို့ဖတ်လိုက်စမ်းပါမှန်ပါအဲ့ဒီတော့ဘုသူတ္တဓမ္မတရဆိုတာဒကာဓမ္မတို့အနိစ္စခန္ဓာ၅ပါးအနိစ္စဆိုပြီးကြတာခန္ဓာ၅ပါးဖြစ်ပြဘာခေါ်ကြလဲအနိစ္စအဲ့ဒီအနိစ္စလေးကိုငါကဘုန်းကြီးကဟောလို့နာဘူးကြအဲ့တော့ဘုသူတ္တရှိမလဲဘူးလားရှိပါအဲ့ဘုသူတ္တဓမ္မတရပုဂ္ဂိုလ်ဆိုတာဘယ်ပုဂ္ဂိုလ်လို့ဆိုဓမ္မတရကဒီခန္ဓာကဖြစ်ဖြစ်ဆိုလို့ရှိရင်
อนิจจังอนิจจาตาติไปบ่เนี่ยคือว่าอนิจจาก็อนิจจาสิอนิจจาติไปแล้วရှင်เอ้อน่ะธรรมดราหินารงก็บาเรอู้ตาเอ้ผิดๆเนี่ยชุฬาญาณนี้เนี่ยไก่ๆตัวเราอนิจจาธรรมดราใช่มั้ยล่ะใช่มั้ยนารงก็อู้ตาเอ้ผิดๆกระเนี่ยกุญญ์ญาณนี้เนี่ยลาลาปิติกาลาผิดๆกระเนี่ยลาลาปิญญาณเนี่ยด้้วยนี่แล้วရှင် เสียมล่ะเสียมบุทธุตธรรมตระสรแล้วเว้ยสรวิปัตตนาญาณเนี่ยในระปุคคว่าบุทธุตธรรมตระที่ผ่านเลยมามาวิปัตตนาญาณเนี่ยในระปุคคว่าบุทธุตธรรมเจนะเจนะกายดาเนี่ยเอ้อวิปัตตนาญาณเนี่ยงาซุ้งฮ้อดาเว้ยลูกกระดาเสียแล้วป่ะเนี่ยพระญาติก็เลยตะลุงเนี่ยกว่าตะปาระดาธรรมตระ 7 ลงชื่อบาเลยไอ้ชื่อลงเนี่ยก็มั่นๆกันๆเนี่ยธรรมานุธรรมปฏิปัตติโซเรไดจิตเนี่ยแม่เนี่ยผิดเนี่ยญาณเนี่ยล่ะแก้อย่างชุ่นนี่เลยရှင်ဖြင့်သူဘုသူတ္တဓမ္မတရာပုဂ္ဂိုလ်စစ်ဖဲမှန်ပါဘုရားကြောက်ပါဘုရားကတော့ဓမ္မလို့ဆိုလို့ရှိရင်ဒီခင်တယောက်မှနိဗ္ဗာန်ရကြံပါဘူးမပါပါဘုရားလက်ထက်ကလည်းမပါပါဘူးဘုရားကတော့ဘုံတောင်ဆိုလို့ရှိရင်အနန္တပဲရှိပါတယ်မှန်ပါဘုရားအမှန်တမ်းကရှားပါ
ตะกาธรรมะได้ชิเลนี่ใช่ป่ะเด้ตรงเส้นนั้นลงชื่อเนี่ยก็ชิลงอธิเบเลโกอนิจจังไม่เปลี่ยนเสร็จขันธ์ดีชิลงนี่ก็อ๋อตะคันนั้นก็ว่าอนิจจังเว้ยทุกขะทิศาเว้ยลูกถ้าเราเคยอุปิฏฐาชื่อบีถ้าเราเคยถ้าเค้าเรียกว่าญาณะชุบมามาตะบะจ๊ะครับเออว่าอุปัตตนาญาณอสงฆ์หมดละมามาตะบะจ๊ะครับดิเปญญ์เนี่ยอุปัตตนาญาณสงฆ์นี่แล้วก็ปัดไปแล้วเลยครับ ดิเปญญ์นี่ก็ดิผิดๆก็มีอยู่มีกาละผิดๆก็เอ๊ะเป็ดนี่เมียนละเลยโซดาแล้วผิดๆมาเป็ดตาบ่เว้ยมามาเนี่ยมามาเอาล่ะอเป็ดนี่จอกละเลยโซดาแล้วผิดๆมาเป็ดตาจอกตาบ่เว้ยมามาเอ็นดาเนี่ยผิดๆเว้ยลูกใสละแล้วญาณมาเปียงตัวละผิดๆเว้ยมามาตะบะจ๊ะจ้ะอี้กล้วยละเลยโซดาก็ผิดๆลึกฉินเลยโซดาก็ผิดๆผิดๆมาลึกฉินตาเว้ยโซดากูก็တော့ไม่ทู้တော့กูกวาดะกูปัญญาณก็แท้ๆตั้วลูกตาอเมียนเปียงเลยโหลเทียนอะ ขันธ์5ก็เพียงผิดๆปะล่ะอำมาเว้ยอำมาเย็บมั้ยล่ะอันนั้นก็บาก็เปียเลยผิดๆปะเนี่ยผิดๆปะล่ะญาณแท้ๆตัวเลยตาเปียจริงเนี่ยเอาล่ะญิงกล้วยล่ะบาเลยสุดแล้วญาณเนี่ยตัดตาบากว่าแล้วกูเปียแล้วไม่ทู้บ่มามาตะบะจ๊ะจ้ะแล้วเนี่ยบุพพกะธรรมตระสุดาณารงก็เลยชิลงก็ณาทาลูกชิลงอธิเบกูตะไกรธรรมเนี่ยจิ้นเลยแท้มาเพียง ดิเชลงนี่แกเนี่ยขันธ์5ก็ได้มาอภิเษกกูเปลี่ยนเลยสิเนี่ยธรรมตระผิดไปมามาบ่ป่ะครับครับเนี่ยตัดตับบ่รู้บ่เปียมามาแต่ปู่หมู่ก้องเนี่ยบ่มามาแม้มาจะไปเลยนิพพานย่อมไหนได้โซดาแล้วเค้าเนี่ยว่าลิลิซาซาไปปัดกูมามาพระองค์ก็
ແລະວ່າລະຊິຕະບາລະກໍຈင့်ຈັນຈູກົກລູຊິແຫຼະກວາລະນາລົງວ່າບຸດຕະລະຈင့်ຈັນຈູກົກໂຕອະປຽນແມ່ນແກ່ຫຍັງດມະສະລະເວຫີເດຍສອງແນ່ປົກກູເວຕະບາລະອັນແມ່ນອ້າງແກ່ຊິເດຍຊິວ່າດັ່ງນັ້ນແຮງຍັງລະເມິດຊາເລຊິມຍາເລບຸດດະວ່າເນບເວດິກະເອີ້ລະເລຕຊິ່ນບອກວ່າບຸດດະວ່າເນບເວດິກະ อาจารย์เนี่ยเนี่ยเนี่ยเบิกไก่ทูรุ่นနိုင်တယ်อาจารย์เนี่ยเนี่ยพี่ทูรุ่นနိုင်တယ်ปกปู่ဆိုတာဘယ်လိုလုံးခင်ဗျာသုံးချက်မေးတယ်เนาะမှန်ပါဘုရားဗောင်းနဲ့ရှင်းမလားရှင်းပါတယ်နံပါတ်ကလောကကြီးဘယ်လိုဆောင်သလုံးဆိုတာမေးတယ်မှန်ပါစိတ်ဆောင်ရဲ့ခင်ဗျာဖြေလိုက်မှန်ပါနဲ့နံပါတ်ကဝိတုကဓမ္မဒရဆိုတာဘာလို့ရှင်းလုံးအိဗယ်ကိုသိပြီးဒီကလာအပြည့်နဲ့မင်းနဲ့ကံကိုရှင်းပြီ
โอ้เอ้อล่ะก็ว่าดังพระเดชาที่เปียมั้ยเด้อแม่นลูกบ่มาไม่ซวยเองเด้อผิดเป็ดซုံးที่ทิศาเลบาโกตะการะป้ายไม้ไหนไหนทุกขะเดชาป้ายชาบีเนี่ยละทิศาเม็ดหมอกเปปกโกสู่ดาบากว่าเอ้อล่ะอุปัตตนะลั้นซุสู่ดาบาครับแล้วว่าจ้ะครับทิศาเลบาโกตะเพียงเนี่ยตีได้ปกโกสู่ดาบาลูกตุฏาวะเนบิริกปกโกสู่แล้วซะ อาจารย์เนี่ยชื่อไปทูลด้วยไหนเนี่ยปกปู่ก็เปล่าโอ้ยล่ะอีพอกขึ้นไหนเนี่ยปกปู่สรุปแล้วบ่ดิตบะจ๊ะครับครับเพียงอาจารย์เนี่ยเมียไปทูลด้วยเนี่ยปกปู่สรุปว่าโอ้อุตส่าห์4บาตะเพียงเนี่ยปอล่ะเนี่ยปกปู่สรุปว่าสรุปไม่ปกปู่สรุปครับใช่มั้ยครับใช่ครับแต่นี่ปกปู่ต้องอย่างตบะจ๊ะครับครับแก่แล้วเพียงธรรมะรู้นิ่นน่ะมาปกปู่ก็อุปัตตนัญญ์ปกปู่ครับต้องน่ะมาเมยไล่แก่อเมยก็ กฤษฎาปี้เดติสสาเลบาตะเพียงเนี่ยติกฤษฎาปี้เดปกโกโซไล่ไปเลยเออล่ะดิเนี่ยธรรมะนี่ยืนยืนน่ะก็ชิ้นลงเนี่ยก็นี่ปี้ชิ้นลงหมู่นานาปี้ชิ้นลงโซเรอนิจจังมั้ยขันธ์5บานิจจะเวอนิจจลักษณะเวดิโซเรชิ้นลงนี่ไม่ต้องเออล่ะตะบ้าบ้าก็เค้าเนี่ยรู้ก็ เอออเปญเนี่ยแม่เนี่ยอเปญเนี่ยอดีตเนี่ยไก่ออกล่ะลุกไปซะเอ้อล่ะพุทธตตมะตระเอกันဖြစ်တယ်ឧបัตตนัญญาอ้งกว่าเลยเอ้อล่ะตะบ้าจ้ะครับทุฏฐวะ4ฤกษ์ก็เสร็จแล้วโอ้ทิศาเลบาตะเพียงเนี่ยตีได้ปกโกเสร็จแล้วตอดาบันตีได้ปกโกซูนะครับเยิ้มไม่ยะครับดาเพียงเนี่ยธรรมะอ่ะงเหยียแม่ใส่นรกใส่นิงเหยีย ไม่ใส่อาช่อเหยียป่ะดิครับชิ้นลงเนี่ยชิ้นลงหมดนะชิ้นลงเนี่ยก็ได้มั้ยกูจิ้นปี้ดาเว้ยลูกบอกเลยครับใช่มั้ยล่ะใช่ครับ